ดูใกล้ๆ นะครับท่านผู้ชมครับ ว้าว เอ้า นักท่องเที่ยวนะฮะ เห็นแบบสนใจมากนะครับผม ໂອ້ໂຫ ດູ ນີ້ຍັງໄມ່ສຸດ ຫາງຢູ່ນູ່ນນະຄັບ ຫົວລຳຕົວຢູ່ນູ່ນ ໂຄ້ງໄປໂຄ້ງມານະ ວ້າວ ມັງກອນແຫ່ງຄວາມສຸກ ນຳຄວາມຈະເລີນຮຸ່ງເຮືອງມາໃຫ້ກັບເມືອງໄທນະຄັບ ວ້າວ ສຸດຍອດຈິງໆ ຫາງສວຍຈິງໆ ນີ້ນະຄັບ ສຸດຍອດຈິງໆ ນະຄັບ ໄອເດຍຄົນໄທນີ້ໄມ່ທຳມະດານະຄັບ ຈາກພື້ນທີ່ທຳມະດາຢ່າງນີ້ນະຮະ ຄົນເດີນໄປເດີນມາ ທຳໃຫ້ມີ ສະບາຍດີ ສະຫວັດດີຄ່ະ ມື້ນີ້ມາພົບພໍ້ກັບນ້ອງເຈນ ແລະ ນ້ອງພິມ. ແມ່ນ. ມື້ນີ້ມາຣີແອັກຊັນຄລິບ ບໍ່ໄດ້ຣີແອັກຊັນຄລິບດົນ ດົນ. ຄລິບອັນນີ້ກໍແມ່ນຄລິບຕາມພາສາບ່າວຕູ້ ດຽວເຮົາຈະອ່ານຫົວຂໍ້ໃຫ້ເຂົາເບິ່ງ. ແມ່ນ. ໃຫ້ເຂົາຟັງກ່ອນ ແມ່ນເຂົາຂຽນວ່າ ຊາວຕ່າງຊາດເຖິງກັບອຶ້ງເມື່ອມາເຈີສິ່ງນີ້ ຝີມືຄົນໄທ ທຳໄກ່ວັນຕຸ້ມຈີນ ແລ້ວຈັດມັງກອນມາຕັ້ງໂຊຢ່າງສວຍງາມ. ໂອ້ໂຫ ຂະໜາດອ່ານຊື່ໆ ຍັງຮູ້ສຶກແບບອຶ້ງເລີຍເນາະ ແບບ ແມ່ນ ໂອ້ໂຫ ຄົນໄທທຳ ອັດສະຈັນ ມະຫັດສະຈັນ. ນີ້ມາຣີແອັກຊັນຄລິບຂອງ ຕາມພາສາບ່າວຕູ້. ແມ່ນ. ກ່ອນອື່ນກໍຝາກທຸກຄົນກົດໄລ້ ກົດຕິດຕາມ ກົດແຊຄລິບຂອງພວກເຮົາແດ່ເດີ ແມ່ນ ຝາກຄອມເມັນຕຳໜິຕິຊົມເຮົາແດ່. ແມ່ນ ມາເປັນກຳລັງໃຈໃຫ້ພວກເຮົາຫຼາຍໆແດ່. ແມ່ນ. ພ້ອມແລ້ວບໍ່ນ້ອງພິມ? ດຽວຊິເຂົ້າໄປເບິ່ງເລີຍ. ເຮົາຍັງຂໍອະນຸຍາດເຈົ້າຂອງຊ່ອງ ເຈົ້າຂອງຊ່ອງກັບຕາມພາສາບ່າວຕູ້. ແມ່ນ ຂໍອະນຸຍາດ ຖ້າທຸກຄົນຢາກເບິ່ງຕົ້ນສະບັບເນາະ ແມ່ນ ດຽວເຮົາຈະຂຶ້ນຢູ່ ດຽວຈະຂຶ້ນໃຫ້ທຸກຄົນໄດ້ເບິ່ງເນາະ. ແມ່ນ ພ້ອມແລ້ວບໍ່? ພ້ອມແລ້ວ. ມາເບິ່ງກັນເລີຍ. ຕື່ນເຕັ້ນຢາກເບິ່ງແລ້ວ. ໂອ້ໂຫ ໄຟແສງສີຢູ່ ໂອ້ໂຫ ມັງກອນສີແດງ. ໂອ້ໂຫ ສີສົ້ມນີ້ ບໍ່ເຄີຍເຫັນເລີຍ. ແມ່ນ ໂອ້ໂຫ ຫຼາຍຕາ ດຽວນີ້ກໍມືດ. ໂອ້ໂຫ ເຮົາໄປນີ້ຢ້ານຕົກທັບບໍ່ຖືກ. ແມ່ນ ຢູ່ທ້ອງຟ້າອາດຈະມືດ ແຕ່ວ່າຢູ່ແຜ່ນດິນນີ້ ໂອ້ໂຫ ມີແສງສະຫວ່າງແບບແວວວາວ. ຢູ່ໃນຫັ້ນແບບ ເຂົາສ້າງເຮັດໄດ້ຈັ່ງໃດນີ້? ໂອ້ ປະດັບງາມສຸດເລີຍ. ຄວາມສວຍງາມຢູ່ຕົງໜ້ານະຄັບ ຂາດໄມ່ໄດ້ເລີຍນະຄັບຜົມ. ບໍ່ໄດ້ຣີແອັກດົນແລ້ວ. ມາຣີແອັກແບບ ດຽວນີ້ແບບຕື່ນ ແມ່ນ ໂອ້ໂຫ ເຈນເຫັນບໍ່ ສີແດງໆ ລອຍຢູ່ເທິງ. ມາດູນີ້ ເອົາ ໂອ້ໂຫ ນີ້ໆໆ ໂອ້ ໂອ້ໂຫ ຖ້າເຈນກັບພິມໄດ້ໄປນີ້ບໍ່ກ້າຢຽບເລີຍ. ແມ່ ແມ່ເຂົາຢຽບແລ້ວ ຄົນນັ້ນມີຄົນເຕັ້ນ ເປັນຄົນມັກເຕັ້ນອີກ. ເຂົາມາໃຫ້ຄົນຢຽບເລ່ນນະ ສຸດຍອດຈິງໆ ດ້ານນີ້ນະ ສວຍທີ່ສຸດເລີຍ. ໂອ້ໂຫ ໂອ້ ອໍ ນີ້ໆໆ ມີມັງກອນຢູ່ ມີລິບ ນະ ໃກ້ຈະຕຸດຈີນແລ້ວ ຢູ່ດ້ານນອກຄັບ ດຽວເຮົາໄປດູດີກວ່າ ມັງກອນ. ໂອ້ໂຫ ອັນນີ້ເບິ່ງ ເບິ່ງ ເບິ່ງ ອັນ ມື້ກີ້ລິບ ມາຂຶ້ນລິບ. ອັນນີ້ກໍງຶດຫຼາຍເນາະ. ນີ້ ຢູ່ນີ້ ດຽວມີຄົນເຕັ້ນເລີຍ ຕຶກໆ. ໂອ້ໂຫ ທຸກຫົວມະຫາສານ ໂອ້ໂຫ ເປັນຄົນມັກເຕັ້ນອີກເນາະ ເຫັນແບບນີ້ ຢືນເຕັ້ນ. ໂອ້ໂຫ ນີ້ຢູ່ບ່ອນພື້ນແທ້ໆ ມັນຍັງມີໄຟແສງສີ. ໂອ້ໂຫ ນີ້ຄົນມາຢຽບແລ້ວມັນມີໄຟແສງສີອອກນີ້. ແມ່ນ. ໂອ້ໂຫ ອະລັງການງານສ້າງ ແບບຫຼາຍຕາເລີຍທຸກຄົນ. ວ້າວ ໂຫ ຖ້າຢືນຢູ່ເທິງແລ້ວເບິ່ງຢູ່ລຸ່ມນີ້. ອັນນີ້ ຖ້າຄົນເຄີຍເຫັນເຂົາອາດຈະວ່າເປັນເລື່ອງປົກກະຕິເນາະ. ອັນນີ້ເຮົາບໍ່ເຄີຍເຫັນ ເຮົາວ່າ ໂອ້ໂຫ ເປັນສິ່ງທີ່ອັດສະຈັນສຸດ. ເຫັນແລ້ວຕື່ນຕາຕື່ນໃຈ. ນີ້ມີຮູບພາບຢູ່ບົນຫັ້ນ. ໂອ້ໂຫ ດຽວເຮົາໄປດູດ້ານລ່າງກັນດີກວ່າ. ໂອ້ໂຫ ມັນຈະສວຍງາມຂະໜາດໃດ. ມີຫຍັງອັນຂ້ອຍຢູ່ເທິງຫັ້ນ. ໂອ້ ຄວັນຕຸ້ມຈີນເນາະ ໃກ້ຈະມາແລ້ວ ເຂົາເອົາອັນນີ້ໃຫ້ແທນ. ເຮົາກໍບໍ່ຮູ້ຄືກັນ ອັນນີ້ເຂົາເອີ້ນວ່າຫຍັງເນາະ. ກະຝາກພີ່ໆ FC ທຸກຄົນ ຝາກຄອມເມັນບອກພວກເຮົາເດີ. ມັງກອນລອຍຢູ່ ນີ້ ໂອ້ໂຫ ແສງສີສັນສວຍງາມ ທັນສະໄໝ ພັດທະນາຂຶ້ນທຸກມື້ເລີຍ. ອັນນີ້ຢາກເບິ່ງຢ່າງດຽວເລີຍ. ອັນນີ້ມອບໃຫ້ເວົ້າເລີຍ. ເວົ້າຢ່າງດຽວ ເບິ່ງຢ່າງດຽວ ໂອ້ ເບິ່ງແລ້ວຕາລາຍອະ ລັວຈະພາດບ່ອນໃດບ່ອນໜຶ່ງ. ແມ່ນ ໃກ້ຈະເຖິງຕຸດຈີນແລ້ວນະຄັບ. ໂອ້ ໃກ້ຈະເຖິງແລ້ວ. ເຖິງຫຼືຍັງຄະ? ກໍຈະຈັດນະຄັບ ຕາມເທດສະການຕ່າງໆເນາະ. ທີ່ນີ້ກໍຖືວ່າສວຍມາກຄັບ ສວຍມາກ. ມັງກອນ ສີແດງໝົດ. ໂອ້ໂຫ ອະລັງການ. ມັງກອນຕ້ອນຮັບຕຸດຈີນ. ຕົ້ນໄມ້ກໍປະດັບດ້ວຍໄຟ. ໂອ້ໂຫ ຢູ່ພື້ນນີ້ ໂອ້ໂຫ ຢູ່ບ້ານເຮົາບໍ່ມີເນາະ. ແມ່ນ. ດຽວເຮົາມາດູນີ້ກ່ອນ. ຢູ່ບ້ານນ້ອງເຈນກໍບໍ່ມີ. ໂຊນອາຫານນີ້ນະ ສວຍມາກ. ໂອ້ໂຫ ຂ້າງໃນ ຂ້າງໃນຖ້ານ້ອງເຈນກັບນ້ອງ ໂອ້ໂຫ ໂອ້ໂຫ ມັງກອນ. ໂອ້ ໄດ້ຮັບໄອເດຍມາຈາກ ຖ້ານ້ອງເຈນກັບນ້ອງພິມໄດ້ໄປແມ່ ເຮົານີ້ເຂົ້າແລ້ວບໍ່ອອກເລີຍ ບໍ່ອອກເລີຍ. ຖ້າໄດ້ເຂົ້ານີ້ ໂອ້ໂຫ ເຂົ້າແລ້ວອອກຍາກລາຍການນີ້. ຄ້າງເລີຍ ແບບເບິ່ງແລ້ວມັນຄ້າງເລີຍ. ໂອ້ໂຫ ມືດສະໜິດ. ອັນນີ້ມືດແລ້ວເນາະທຸກຄົນ. ແມ່ນ ໜ້າບໍ່ຄ່ອຍເຫັນເລີຍ. ໂອ້ໂຫ ຢູ່ນອກກໍງາມ ສວຍມາກ. ຢູ່ນອກສວຍ ແລ້ວຢູ່ໃນ ຢູ່ໃນແຮງ ສວຍກວ່າ. ຊາວຕ່າງຊາດທັງນັ້ນນະຄັບ ມາຖ່າຍຮູບ. ໂອ້ໂຫ ມີມັງກອນຈັກຕົວນີ້ນະ? ຫຼາຍຕົວເລີຍ. ນີ້ນະຄັບ ໂອ້ໂຫ ມີຄ່າ ຈັດທຳຕ້ອນຮັບຕຸດຈີນນະຮະ ໃນເດືອນກຸມພາພັນນີ້. ວ້າວ ຈະບອກໃຫ້ ຖ້ານ້ອງພິມກັບນ້ອງເຈນໄດ້ໄປປະເທດໄທແມ່ ພື້ນທີ່ໂທລະສັບນີ້ບໍ່ເຫຼືອເລີຍ ເຕັມເລີຍ. ເຫັນຫຍັງກໍຖ່າຍເອົາ ຖ່າຍເອົາ. ຢາກເຂົ້າໄປໃນຫ້າງອະ ເຫັນ. ໂອ້ ນີ້ ນີ້ ນ້ອງພິມສັງເກດເຫັນນີ້ ໜ້າຈໍຢູ່ບົນຕຶກນີ້. ຖ້າໄດ້ໄປຈະຢືນດູແບບໜ້າຈໍ ດູໃຫ້ມັນເຕັມຕາເລີຍ ເພາະວ່າເຫັນເຍີະແລ້ວ ເຫັນຫຼາຍຄລິບແລ້ວ ຍັງບໍ່ໄດ້ເຫັນຕົວຈິງ. ໂອ້ໂຫ ມືດຄຶ້ມເລີຍ. ໜ້າ ໜ້າດຳໝົດເລີຍ. ຜົມໄມ່ໄດ້ເຂົ້າມານີ້ເນາະ. ໂອ້ໂຫ ວ່າເຂົາຈະປ່ຽນໃໝ່ໄປເລື້ອຍນະ ແຕ່ລະປີ ແຕ່ລະປີ. ອັນນີ້ມັນຈະມີສອງໂຕ. ອັນນີ້ມັງກອນ. ໂອ້ໂຫ ເຂົາສ້າງໃຫ້ຈັ່ງໃດເນາະ. ອະລັງການມາກນະ. ອ້າປາກ ພິມລອງອ້າດູ. ໂດຍ ໂອ້ໂຫ ດຽວພາທ່ານຜູ້ຊົມ ເສັ້ນທາງກໍງາມງາມ ບໍ່ມີຂີ້ເຫຍື້ອຫຍັງ ບໍ່ມີ ບາງທີກໍບໍ່ມີຂີ້ຝຸ່ນ. ແມ່ນ. ຖ້າໄດ້ໄປນີ້ຈະໄປແບບ ໄປນັ່ງ ບໍ່ ໄປນອນເລີຍ ກິ້ງໄປກິ້ງມາ. ດຽວເຂົາຈະຄິດວ່າຍັງໄງ? ຄິດວ່າຄົນອະໄລວະ ຄົນຕ່າງດ້າວເລີຍ. ສົນໃຈມາກນະຄັບຜົມ. ຄົນໄດ້ຢູ່ ຢູ່ບົນອາກາດເອງ. ນີ້ຍັງໄມ່ສຸດ ໂອ້ໂຫ ໜ້າຈໍ ໂອ້ ລຳຕົວຢູ່ນູ້ນ. ໂອ້ ໂຄ້ງໄປໂຄ້ງມານະ. ມັງກອນນີ້ຍາວເນາະ. ໂອ້ໂຫ ສວຍດ້ວຍ. ມັງກອນແຫ່ງຄວາມສຸກ. ໂອ້ໂຫ ມັນມີຈັກຕົວເນີ່ຍ? ໂອ້ໂຫ ຕົວດຽວ. ໂອ້ໂຫ ວ່າແລ້ວ ນ້ອງພິມຄິດວ່າສອງຕົວ. ໂອ້ໂຫ ຫາປຽບທຽບ ແລະ ປະຢັດເງິນດ້ວຍການຈອງລົດເຊົ່າກັບ trip.com. ຂໍຂ້າມໄປນະ. ຂ້າມ ພໍດີຢາກເບິ່ງ ກັບເມືອງໄທ. ໂອ້ໂຫ ຢູ່ທ້ອງຟ້າອາດຈະມືດ ແຕ່ວ່າຢູ່ອັນນີ້ນີ້ ຢູ່ແຜ່ນດິນ ເຂົາໜ້າຈະມີການຈັດກິດຈະກຳ. ໂອ້ໂຫ ມີແຕ່ໄຟແສງສີ ປະດັບດ້ວຍແສງໄຟ. ແລ້ວກໍຢູ່ກ້ອງອາດຈະມືດ ແຕ່ຢູ່ນີ້ໄມ່ມືດນະ. ແມ່ນ. ເອັມສະເຟຍນະຄັບ. ອັນນີ້ບົນສະຫວັນບົນດິນ. ດຽວເຮົາມາດູດ້ານຫາງ ໂລກ AI ເລີຍທຸກຄົນ. ໂອ້ໂຫ ນີ້ນະຄັບ ສຸດຍອດຈິງນະ. ເຫັນນ້ອງນິວຕື່ນເຕັ້ນນະ. ແມ່ນ ຖ້າເຂົາອາຈານນີ້ ຖ້າຄູໂອບໍ່ບອກວ່າອັນນີ້ເປັນຈິງ ນ້ອງພິມກະຄິດວ່າມັນ AI ຫັ້ນແຫຼະ ເພາະວ່າ AI ດຽວນີ້ກຳລັງມາແຮງເນາະ. ແມ່ນ ສາມາດເຮັດໄດ້ທຸກຢ່າງ. ທຳໃຫ້ມີຄວາມສວຍງາມນະຄັບ ໂດດເດັ່ນ. ຖ້າເຮົາ ຕ້ອງເດີນເຂົ້າມາດູນະ ຕ້ອງເດີນຜ່ານທາງນີ້ເລີຍ. ເຮົາກໍຢາກໄປເບິ່ງຕົວຈິງ ຢາກໄປສຳຜັດຕົວຈິງ. ໂອ້ໂຫ ລົດໄຟຫຼືວ່າລົດລອຍຟ້າກໍບໍ່ຮູ້ຄືກັນເດີທຸກຄົນ ຄືງາມສຸດແລ້ວ. ສົງໄສໜ້າຈະເປັນລອຍຟ້າ ເພາະມັນຢູ່ຂ້າງບົນ. ທຳອິດນະ ນ້ອງພິມບໍ່ຮູ້ນະວ່າ ຄູອໍວ່າອັນລົດລອຍຟ້າ ນ້ອງພິມຄິດວ່າມັນລອຍຢູ່ຟ້າຊັ້ນນີ້. ໂອ້ ນ້ອງເຈນເໝືອນກັນເລີຍ. ຄິດວ່າມັນລອຍຟ້ານະ. ຮັບຮອງວ່າສວຍແນ່ນອນນະ ຮັບຮອງວ່າຢາກຖ່າຍຮູບແນ່ນອນ. ວ້າວ ໂອ້ ຢາກໄປເດີນຂ້າງ ຂຶ້ນຂ້າງບົນເລີຍ. ຫອບຊັບ ໄປຂ້າງລ່າງໜ້າຈະສວຍມາກເລີຍ. ຮຸ່ງເຮືອງນະຄັບ ເຂົ້າມາຍັງເມືອງໄທນະຄັບຜົມ. ປະເທດໄທນີ້ພັດທະນາບໍ່ເຄີຍຢຸດເນາະ. ແມ່ນ ນີ້ຊາວຕ່າງຊາດຍັງຖ່າຍຮູບນະຄັບ. ໂອ້ໂຫ ອັນນີ້ມືດຄຶ້ມເລີຍ. ມືດເລີຍທຸກຄົນ. Amazing Thailand. ໂອ້ໂຫ ສວຍຈິງໆ ຄັບ. ສວຍສຸດ ໆ. ຖ່າຍຮູບກັນແບບບໍ່ຢຸດບໍ່ຢ່ອນເລີຍນະຄັບ. ມັນຕະລຶງອຶ້ງມາກ. ໂອ້ໂຫ ອັນນີ້ເຖິງກັບອຶ້ງເລີຍ. ວ້າວ ນັກທ່ອງທ່ຽວເຂົາຫາມຸມຖ່າຍຍັງໄມ່ໄດ້ເລີຍ. ສວຍທຸກມຸມຄັບ. ສວຍເລີຍ. ອັນນີ້ເຫັນແຕ່ແຂ້ວເລີຍ. ບໍ່ເປັນຫຍັງ ບໍ່ເປັນຫຍັງທຸກຄົນ ຂໍອະໄພຫຼາຍໆເດີ. ດຽວຄລິບອັນນີ້ຍັງ ເພາະບໍ່ຢາກໃຫ້ຄລິບຈົບນີ້ ຍັງ ມັນກຳລັງສະໜຸກ. ເດີນຜ່ານມາທາງນີ້ຕ້ອງ ໂອ້ໂຫ ອົດໃຈໄມ່ໄຫວ ຕ້ອງໄດ້ຖ່າຍຮູບກັນແຫຼະຄັບ. ໄມ່ປ່ອຍຜ່ານໄປແນ່ນອນຄັບ. ຄວາມສວຍງາມຂອງ ອັນນີ້ມັນຄົນຍ່າງເລີຍ ຝາກຂ້າມກໍແມ່ນບ່ອນຖະໜົນ. ໂອ້ໂຫ ລົດແບບລົດຕິດເລີຍອະ. ແມ່ນ ກຳລັງຕິດຢູ່ທຸກຄົນ. ດູໜ້າ ໂອ້ໂຫ ທຳໄດ້ໄງ ທີ່ເມືອງໄທ ມືດແລ້ວ. ຍອດຈິງໆ ຊາວຕ່າງຊາດເຖິງກັບຕະລຶງເລີຍ. ຈະໄປເຫັນໜ້ານ້ອງພິມກັບນ້ອງເຈນແລ້ວນະ. ບໍ່ເຫັນແຂ້ວເລີຍ. ເຫັນແຕ່ຟັນ. ທຸກຄົນ ຖ້າບໍ່ເຫັນໜ້າກໍຊ່າງ ເຫັນແຕ່ສຽງກໍໄດ້ເດີ. ບໍ່ເຫັນແຕ່ສຽງ. ບໍ່ເຫັນໜ້າກໍຊ່າງ ໄດ້ຍິນສຽງກໍພໍ. ແມ່ນ. ໂອ້ໂຫ ແບບ ໂອເຄນະຄັບທ່ານຜູ້ຊົມຄັບ ສຳລັບຄລິບນີ້ເນາະ ຜົມກໍຂໍຕົວລາໄປກ່ອນ. ດູຍັງໄງກໍໄມ່ເບື່ອ. ແມ່ນ ໂອ້ໂຫ ສະຫວັດດີຄັບ. ຄວາມສວຍ ແມ່ນ ຄວາມສວຍມັນຕິດຕາ ໃຊ່ ຄວາມຫຼູຫຼາມັນຢູ່ໃນຄວາມຊົງຈຳ. ໂອ້ໂຫ ຢູ່ໃນຫ້າງຫຼືເປົ່າ? ຢູ່ໃນຄວາມຊົງຈຳຫັ້ນແຫຼະ. ຖ້ານ້ອງພິມຈະເກັບເງິນຫຼາຍໆ ຈະເອົາໄວ້ທ່ຽວປະເທດໄທເດີທຸກຄົນ. ແຕ່ນ້ອງພິມຈະລ້ຽງນ້ອງເຈນ. ລ້ຽງໃຜບໍ່ໄດ້ດອກ ຂະໜາດລ້ຽງຕົວເອງຍັງບໍ່ໄດ້. ຄຳຄົມອອກມາໃໝ່ ບໍ່ແມ່ນຄຳຄົມເດີ ຄຳຂວັນ. ຂວັນ ຂອງຂວັນຕົວເອງ. ໂອ້ໂຫ ທຸກຄົນ ໂອ້ໂຫ ຟ້າວຈົບເທື່ອນີ້ ຟ້າວຈົບ. ນ້ອງພິມບອກ ນ້ອງພິມບອກ ຢ່າເພິ່ງຈົບ ແຕ່ດູທາງນີ້ນີ້. ໂອ້ໂຫ ໜ້າຈະໄມ່ເຫັນແລ້ວ. ໄມ່ໄຫວແລ້ວທາງນີ້. ໂອ້ໂຫ. ໂອ້ຍ. Welcome back to another reaction video today. ຈົບແລ້ວອະ. ໂອ້ໂຫ ໜ້າມືດສຸດເລີຍ. ກະ ຍັງໄງວະ? ຄລິບນີ້ກະ ໂອ້ໂຫ ມີແບບມີຄວາມຕື່ນເຕັ້ນຫຼາຍເນາະ. ທຸກຄົນ ຖ້າທຸກຄົນບໍ່ເຫັນອັນໜ້າກະຊ່າງ ແລ້ວທຸກຄົນໄດ້ຍິນສຽງກະພໍແລ້ວ. ແມ່ນ ແລ້ວຄລິບນີ້ນີ້ ມັນມີຄວາມຕື່ນເຕັ້ນຫຼາຍ ແບບເຮົາບໍ່ໄດ້ອັນຖ່າຍຄລິບມາຫຼາຍເນາະ ໄດ້ເດືອນ ຫຼາຍ ໄດ້ເດືອນ ໄດ້ເປັນເດືອນແລ້ວ. ເດືອນປາຍຕິ ກະບໍ່ຮູ້ຄືກັນ ແບບເຮົາສອບເນາະ ແລ້ວ ແມ່ນ ກໍວຽກໃຜວຽກມັນ. ແຕ່ວ່ານອກຈາກເຮົາບໍ່ໄດ້ຣີແອັກຄລິບແລ້ວ ເຮົາມາອີກເທື່ອ ຄືມັນມີຄວາມປ່ຽນແປງຫຼາຍ ໃກ້ຈະຮອດຕຸດຈີນອີກແບບ ແມ່ນ ໂອ້ໂຫ ເຫັນແລ້ວຢາກໄປເລີຍອະ. ໂຫ ແມ່ນ ງານແບບຈັດແບບອະລັງການມາກທຸກຄົນ. ແມ່ນ ຂ້າງໃນກໍຄືຕົກແຕ່ງສວຍງາມມາກ ສວຍງາມທີ່ສຸດເລີຍ. ໂອ້ໂຫ ມີມັງກອນ ມີຫຍັງ ຈະນີ້ເປັນໜ້າຕື່ນເຕັ້ນ. ແມ່ນ ໂອ້ໂຫ ທີ່ສຸດເລີຍ. ຫາກະເຄີຍເຫັນເນາະທຸກຄົນ. ດຽວເຮົາຈະເປີດແຟັບເນາະ ມັນມືດແລ້ວນີ້ ມີຕົວຊ່ວຍ. ໂອ້ ດູ ໂອ້ໂຫ ບໍ່ເຫັນຫຍັງເລີຍ. ນີ້ ກະເຮົາເບິ່ງຄລິບແຕ່ກີ້ ມັນກໍມີອັນ ໂອ້ໂຫ ແບບມີຄວາມອະລັງການຂຶ້ນ ແບບ ຫຼາຍຢ່າງເລີຍ. ແມ່ນ ມີຄຳຖາມແບບຫຼາຍຢ່າງເລີຍ. ແມ່ນ ເຫັນຫຍັງກະແບບຕະລຶງອຶ້ງ ແບບເຮົາບໍ່ເຄີຍເຫັນ ຢູ່ບ້ານເຮົາບໍ່ມີແລ້ວ. ແມ່ນ ເຮົາເຫັນແບບນີ້ຄືວ່າແບບອັດສະຈັນແບບ ໂອ້ໂຫ ເໝືອນຫຼຸດໄປໃນໂລກໜຶ່ງອະທຸກຄົນ. ແມ່ນ ໄດ້ ໂຫ ມີແບບຕົກແຕ່ງ ໂອ້ໂຫ ອັນນີ້ເປັນແບບສວຍງາມມາກ ທີ່ແບບໄມ່ເຄີຍເຫັນທີ່ໄຫນ. ປົກກະຕິແບບຕົ້ນໄມ້ເນາະ ພິມມັນຈະເປັນແບບຕົ້ນໄມ້ແບບທຳມະດາ ທຳມະດາ ແຕ່ອັນນີ້ເຂົາເອົາມາແບບຕົກແຕ່ງ ໂອ້ໂຫ ມັນແບບ ມັນເໝືອນແບບພິເສດ ຫຼືແມ່ນແບບຕົ້ນໄມ້ທີ່ແບບ ພໍໄດ້ ລາວມາໄດ້ມາທຳແບບປະດັບມັນ ແລ້ວມັນມີຄວາມແບບສວຍງາມ ມີ ແມ່ນ ໂອ້ ຫຼາຍຢ່າງເລີຍ. ມັນກໍແບບຕົ້ນໄມ້ຢູ່ແຖວບ້ານເຮົາ ແຕ່ເຂົາ ອັນນີ້ເຂົາເອົາແບບ ເຂົາຮັກສາແລ້ວເຂົາເອົາອັນໄຟປະດັບປະດາ ຄືມັນເປັນແບບ ໂອ້ ຕົ້ນໄມ້ແບບອັດສະຈັນ ແບບຄືຕົ້ນໄມ້ຢູ່ທ້ອງຟ້າ. ແມ່ນເນາະທຸກຄົນ ຖ້າທຸກຄົນໄດ້ເຫັນກໍຈະ ໄດ້ດູກໍຈະໄດ້ເຫັນແບບ ໜ້າຈະມີຄວາມຄິດເໝືອນກັນ ແບບນ້ອງພິມກັບນ້ອງເຈນ ແບບເຍອະມາກ ແຕ່ຖ້ານ້ອງພິມກັບນ້ອງເຈນດູອະໄລທີ່ຍັງໄມ່ຮູ້ກໍຂໍຝາກທຸກຄົນຄອມເມັນບອກດ້ວຍນະ ດຽວກໍຈະຈົບຄລິບແລ້ວ ເພາະວ່າມັນມືດແລ້ວນະທຸກຄົນ. ແມ່ນ ເຮົາມີອີກຢ່າງໜຶ່ງ ຍັງບໍ່ໄດ້ອັນແຈ້ງ FC ເບິ່ງ. ດຽວ ເຮົາອັນໃກ້ຈະສອບ ເຮົາສອບເສັດແລ້ວ ແບບພວກເຮົາທັງສອງຄົນນີ້ແບບບໍ່ສະບາຍທັງສອງເລີຍ ແບບ ດຽວ ແມ່ນເນາະ ດຽວຄລິບ ແມ່ນ ອັນນີ້ຕ້ອງປິດ ດຽວຄລິບ ດຽວຈະມາ ດຽວຈະມາອັນ ມາເລົ່າຄລິບໜ້ານະທຸກຄົນ. ຄລິບໜ້າ ໂອ້ໂຫ ມີແບບຫຼາຍຢ່າງເລີຍທີ່ນ້ອງພິມກັບນ້ອງເຈນຢາກມາບອກພີ່ໆ FC ປະສົບ ປະສົບ ແບບປະສົບ ແບບປະສົບມາ ດຽວເຮົາຈະມາເລົ່າຄລິບໜ້າໃຫ້ພີ່ໆ FC ທຸກຄົນໄດ້ຟັງເດີ. ກໍຕ້ອງຂໍຝາກພີ່ໆ FC ທຸກຄົນຕິດຕາມ ແລ້ວກໍລໍດູພວກໜູທັງສອງຄົນດ້ວຍນະຄະ. ດຽວຈະມາເລົ່າແບບເຫດການຫຼາຍຢ່າງ ແລ້ວກໍທັງທີ່ເຫດການທີ່ຄຸນຄູໄປທ່ຽວ ແລ້ວກໍເລົ່າຢູ່ວ່າມັນເປັນຍັງໄງ ຍັງໄງ ດຽວຈະມາເລົ່າໃຫ້ທຸກຄົນໄດ້ຟັງ ເພາະວ່າໄມ່ໄດ້ຖ່າຍຄລິບມານານ ນານມາກ ນານທີ່ສຸດເລີຍ. ແມ່ນ ເກືອບໄດ້ 1 ເດືອນໄດ້ແລ້ວ. ແມ່ນ ຄລິບນີ້ກະຍາວແລ້ວເນາະ ເຮົາກໍຈົບຄລິບໄວ້ສ່ຳນີ້ເນາະ. ກໍຝາກໃຫ້ທຸກຄົນອັນກົດໄລກົດແຊ ກົດເປັນກຳລັງໃຈໃຫ້ພວກເຮົາແດ່ ແລະກົດຕິດຕາມ ອັນນີ້ຂັດໆ ຄິດໆ ໜ້ອຍໜຶ່ງ ແລະອັນຂອບໃຈທຸກຄົນ ພີ່ໆ FC ທຸກຄົນທີ່ເປັນກຳລັງໃຈໃຫ້ພວກເຮົາມາຕັ້ງອັນແຕ່ຄລິບເນາະ ຄລິບທຳອິດເນາະ ຕອນທີ່ເຮົາໄດ້ເຂົ້າ ກໍຂອບໃຈຫຼາຍໆ ຂອບຄຸນມາກໆ ນະຄະ ພີ່ໆ FC ທຸກຄົນ. ໄວ້ເຈີກັນຄລິບໜ້ານະຄະ ຕ້ອງຂໍຕົວລາກ່ອນ. ສະບາຍດີຄ່ະ ສະຫວັດດີຄ່ະ ສະບາຍດີ ແລະ ສະຫວັດດີຄ່ະ.